འི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་གསན་ན་མཛད། ལ་དྭགས་ཞང་ཞུང་ཚོགས་པའི་སྡེ་དཔོན་རྒྱལ་པའི་དབང་རྒྱལ་ལིས་ཉོ་མ་དང་དུར་བུག་སབ་ཌི་བི་ཞན་ནི་གཟིགས་སྐོར་རི་སྐབས་སྒམ་ཡུལ་སོ་སོའི་ནང་ང་མི་མང་ཀུན་ལ་གསུང་བཤད་སལ་ལེན་ཅིག་ད་ལོའི་རྒྱུ་ནོར་རི་ལོའི་རིང་ལ་ལ་དྭགས་ཞང་ཞུང་ཚོགས་པའི་ལག་ག་ཡར་རྒྱས་སི་ལས་ཚེར་ཀུན་སྲུལ་ཅེས་སི་ཕི་ཡ་དངུལ་གྲོགས་ལྡང་ཤེས་ཡོད་དེ་ཨིན་ནོག་མོལ་ཏེ་ཤད་ད་མཛད་དེ་ཨིན་ནོག། ཁོང་ངིས་ལས་ཅོ་ཅེས་སི་ནམ་ཟླ་ཐུང་ངུན་ཅིག་མ་གཏོགས་མེད་ཁན་བོ་སྣང་ངི་ནང་བོར་ཏེ་ཡར་རྒྱས་སི་ལས་ཚེར་ཀུན་ཤུགས་ཅན་དང་མཉམ་པོ་སྲུལ་ཅེས་སི་ཕི་ཡ་འབྲེལ་ཡོད་ལས་ཁུངས་ཀུན་དང་མི་མང་ཚང་མ་ལ་ཕན་ཚུན་རོགས་འབྲེལ་བོར་ཏེ་ཡར་རྒྱས་སི་ལས་ཚེར་ཀུན་ཏུས་སི་ཀ་གྲུབ་ཅུག་ཅེས་སི་བརྩོན་འགྲུས་མཛད་དགོས་མོལ་ཏོག། གཟིགས་སྐོར་རི་རིང་ལ་སྡེ་དཔོན་དང་མཉམ་པོ་འཛིན་སྐྱོང་དཀོན་མཆོག་བསྟན་འཛིན། འཛིན་སྐྱོང་ཕུན་ཚོགས་བསྟན་འཛིན། སྤྱི་འཐུས་བཀྲ་ཤིས་རྣམ་རྒྱལ། BDC་ཁྲི་པ། SDM་རིག་འཛིན་དཔལ་མགོན། སྒམ་ཡུལ་ཡར་རྒྱས་ལས་ཁུངས་སི་ACD་བསོད་ནམས་ཆོས་འབྱོར། འབྲེལ་ཡོད་ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་དང་སབ་ཌི་བི་ཞན་ནི་ལས་སྣེ་དཔོན་པོ་ཀུན་བཞུགས་ཏེ་ཡོད་པིན། གཟིགས་སྐོར་རི་རིང་ལ་སོ་ནམ་མི་སྐོར་རི་འཛིན་སྐྱོང་ངིས་དུར་བུག་ལྗོངས་སི་ནང་ང་མི་ཤན་ཨོར་གེ་ནིག་ཌེ་ཝེ་ལོབ་མེནཊ་ཨི་ནི་ཤེ་ཊིབ་བི་འཆར་གཞི་ལས་ཚེར་རི་ནང་ང་ཁྱོང་ཅེས་སི་ཐོག་ག་ཤུགས་རྒྱབ་པ་མཛད་དེ་ཅིག་དུར་བུག་ཙོགས་སི་ལྗོངས་ཀུན་ནི་ནང་ང་ས་རྒྱ་རྒྱ་ཆེན་མོ་ཆུའི་འབྱུང་ཁུངས་རྒྱལ་ལ་དང་རང་བཞིན་ནི་ལུད་དི་སྤུས་ཀ་ཀུན་རྒྱལ་ལ་ཡོད་ཅེས་པའི་རྟེན་འབྲེལ་ཅན་ནི་ཞིང་པ་དི་ཕི་ཡ་ཅི་ས་ཐོག་ནེ་གྲ་སྒྲིག་ཀུན་འཛོམས་པོ་ཡོད་དེ་ནོག་མོལ་ཏོག། འི་ཏུས་མི་མང་སི་འཐུས་མི་ཀུན་ནིས་ཡུལ་ལྗོངས་སི་ནང་ང་གློག་ཤུགས་ནོར་ཌརན་གྲིཌ་དང་མཐུད་དེ་ཞབས་ཏོག་ལྗོངས་ལེ་མོ་ཅོ་ཅེས་ཇི་ཨོ་ནེཊ་ཝརཀ་བཙུགས་ཏེ་ཡོད་ཁན་བོ་ལས་ཚེར་རི་ནང་ཁྱོང་ཅེས་དུར་བུག་གི་ནང་ང་གསར་བཞེངས་ཅོ་ཨིན་ཡོད་ཁན་ཡ་ཏྲི་ནི་ཝ་སི་ཕི་ཡ་དངུལ་གྲོགས་ལྷོད་ཅེས་ཙོགས་སི་འདོད་དོན་སྣ་ཚོགས་ཤིག་ཅོས་ཏོག། ཨིན་ན་ཏུས་ལ་ས་གནས་སི་སྤྱི་འཐུས་སིས་དུར་བུག་སབ་ཌི་བི་ཞན་ནི་མི་མང་ཀུན་ནི་འདོད་དོན་ཀུན་ནི་སྐོར་ལ་ཁྲོས་ཐུག་ག་མཛད་དེ་ཅིག་ལས་ཁུངས་སོ་སོའི་ཕྱོགས་ནེ་འཆར་གཞི་ཀུན་ནི་ཀ་ལས་ཚེར་སྲུལ་ཨིན་ཡོད་ཁན་ཀུན་ལ་བསྟོད་ད་མཛད་ཏོག། ཡང་ཡོང་ཅེས་ཅན་ནི་ཏུས་སི་ནང་ང་ཡུལ་ལྗོངས་སི་ནང་ང་ཡར་རྒྱས་མང་ང་བཏང་ཐུབ་ཅེས་སི་རེ་བ་མངོན་ཅུག་ག་མཛད་ཏོག། ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ལིས་དེ་རིང་ནུབ་ར་ཡུལ་ལྗོངས་སི་ལར་རྒྱབ་གོང་མ་ལར་རྒྱབ་ཡོག་མ་པ་ཅ་ཐང་སྐམ་ཕུག་པར་ཏ་དང་ཧུན་དར་འབྲོག་སྒམ་ཡུལ་ཀུན་ནི་གཟིགས་སྐོར་མཛད་དེ་མི་མང་སི་འཐུས་མི་ཀུན་དང་མཉམ་པོ་ཞལ་ཏ་སལ་ལེན་ཅིག་ལ་དྭགས་དབུས་གཞུང་མངའ་སྡེ་གྱུར་ཏེ་སྟིང་ནེ་སོ་སོ་བ་ཇེཊ་བོར་ཏེ་ཡོད་ཅེས་ནེ་ལ་དྭགས་སི་ནང་ང་བསྟན་སྦྱིན་ཡར་རྒྱས་རྒྱལ་ལ་བཏང་ཐུབ་ཅེས་ཡོད་དེ་ནོག་མོལ་ཏོག། ཁོང་ངིས་ཡོང་ཅེས་ཅན་ནི་ཞག་ཀུན་ནི་ནང་ང་ལ་དྭགས་དབུས་གཞུང་མངའ་སྡེ་ནང་ང་གེ་ཛེཊ་དང་ནོན་གེ་ཛེཊ་རི་གོ་གནས་ 5000ལྷག་ཙམ་བིང་ཅེས་ཨིན་ཁན་དང་འི་བོའེ་བཞག་སྟེ་ལས་སྣ་མེད་ཁན་ན་གཞོན་གྲངས་མང་ཞིག་ག་ལས་སྣ་ཐོབ་ཅེས་ཨིན་ནོག་མོལ་ཏོག། ལ་དྭགས་དབུས་གཞུང་མངའ་སྡེ་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རིས་ལེ་དང་ཀར་གིལ་རྫོང་ངི་སྨན་ཁང་ཀུན་ནི་ནང་ང་མེན་ཊལ་ཧེལཐ་ OPD་དང་ཊེ་ལི་ཕོ་ནིག་མེ་ཌི་ཀལ་ཀོན་སལ་ཊེ་ཤན་ནི་ལས་ཁག་རེ་རེ་རཱཇ་ནི་ཝཱས་ནེ་མཛད་སྒོ་ཞིག་གི་སྐབས་འི་ལོན་ཆ་མཛད་དེ་ཨིན་ནོག། འི་ཏུས་ལ་དྭགས་དབུས་གཞུང་མངའ་སྡེ་ཁམས་བདེ་སྐོར་རི་ཀོ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་དང་ཁམས་བདེ་སྐོར་རི་ངེས་སྟོན་པ་ཌོག་ཊར་ཕུན་ཚོགས་དབང་ཕྱུག་དང་སའི་ཀ་ཡ་ཊི་རིསཊ་ཌོག་ཊར་པདྨ་དབང་མོ་ཀུན་བཞུགས་ཏེ་ཡོད་པིན་ཞུ་རུག། འི་ཏུས་ལེཕ་ཊེ་ནེནཊ་ག་ཝར་ནར་རིས་སའི་ཀ་ཡ་ཊི་རིསཊ་ཌོག་ཊར་པདྨ་དབང་མོའི་ཁྲོས་ཐུག་ཨིན་ཅིག་ལ་དྭགས་སི་ནང་ང་ཌི་པྲེ་ཤན་ཌྲག་ཨེ་ཌིག་ཤན་དང་རང་སྲོག་བཅད་ཅེས་ཙོགས་སི་སེམས་སི་ཁམས་བདེ་དང་འབྲེལ་ཏེ་དོན་རྩ་མང་པོ་རྒྱས་སིན་ཡོད་ཁན་ཀུན་སེལ་ཐབས་ཅོ་ཅེས་སི་ནང་ང་འི་ཞབས་ཏོག་སོ་མ་འགོ་འཛུགས་ཅོ་ཅེས་ཨིན་ཁན་ཀུན་ནི་བཞག་སྟེ་སེམས་སི་ཁམས་བདེ་ཐོག་ག་ཧ་གོ་ལམ་སྟོན་དགོས་ཁན་ཀུན་ལ་ཕན་ཐོགས་དང་རོགས་རྒྱལ་ལ་ལེབ་ཐུབ་ཅེས་སི་རེ་བ་མངོན་ཅུག་ག་མཛད་ཏོག། ལེཕ་ཊེ་ནེནཊ་ག་ཝར་ནར་རིས་རྫོང་ཉིས་ཀོའི་ནང་ང་སའི་ཀ་ཡ་ཊི་རི་ཁག་ཀུན་བརྟན་པོ་ཅོ་དགོས་ཁག་ཅན་གྱུར་ཏེ་ཡོད་ཁན་བོའི་ཀ་ཤུགས་རྒྱབ་པ་མཛད་ཏོག། ཁོང་ངིས་རྫོང་ཉིས་ཀོའི་ནང་ང་ཌི་ཨེ་ཌིག་ཤན་སེན་ཊར་རི་དགོས་འདོམས་ཡོད་དེ་ཨིན་ནོག་མོལ་ཏེ་ཡང་ཤེས་སལ་ཏོག། འི་ཏུས་ལེཕ་ཊེ་ནེནཊ་ག་ཝར་ནར་རིས་ལ་དྭགས་སི་ནང་ང་སྐོར་ཡང་དང་འབྲེལ་ཏེ་ཀོ་བིཌ་19་བརྟག་དཔྱད་ཅོ་ཅེས་སི་ཕི་ཡ་གྲ་སྒྲིག་ཅི་ཡོད་ཁན་ཀུན་ནི་སྐོར་ལའང་དྲི་ཡ་མཛད་ཏོག། འི་ཏུས་པ་ཝར་པོའིནཊ་པྲེ་ཛེན་ཊེ་ཤན་ཐུང་ངུན་ཞིག་གི་ནང་ང་ཁམས་བདེ་སྐོར་རི་ངེས་སྟོན་པས་སོ་མ་ལས་ཚེར་རི་ནང་ང་ཁྱོང་ཅེས་ཨིན་ཁན་མེན་ཊལ་ཧེལཐ་OPD་ནང་ང་ཇེ་ནེ་རལ་སའི་ཀ་ཡ་ཊི་རི། སའི་ཀོ་ཐེ་ར་པི། བི་ཧེ་ཝི་རལ་ཐེ་ར་པི། ཅའིལཌ་གའི་ཌེན་སི་ཀི་ལི་ནིག་དང་ཌི་ཨེ་ཌིག་ཤན་ནི་ཐོག་ག་ཞབས་ཏོག་ཀུན་སལ་ཅེས་ཨིན་ནོག་མོལ་ཏོག། OPD་ཞག་ཀུན་གཟའ་ཟླ་བ་ལྷག་པ་དང་གཟའ་པ་སངས་ཀུན་བོར་ཏེ་ཡོད་དེ་ནོག། ཡང་ཞབས་ཏོག་དགོས་ཁན་མི་མང་ཀུན་ནིས་སྔ་ཏོའི་ཆུ་ཚོད་10་ནེ་ཕི་ཏོའི་ཆུ་ཚོད་4་ཚུགས་པ་འི་ཞབས་ཏོག་ཀུན་ལེན་ཐུབ་ཅེས་ཨིན་ནོག། ཁོང་ངི་ཤད་ད་མཛད་ཁན་ནང་བཞིན་རྒྱང་ལམ་བརྒྱུད་དེ་ཁམས་བདེ་ལམ་སྟོན་སལ་ཅེས་ཡང་ན་ཊེ་ལི་ཕོ་ནིག་མེ་ཌི་ཀལ་ཀོན་སལ་ཊེ་ཤན་ནི་ཞབས་ཏོག་ལེ་SNM་སྨན་ཁང་ངི་ནང་ང་གཟའ་མིག་དམར་ནེ་གཟའ་སྤེན་པ་ཚུགས་པ་དང་ཀར་གིལ་རྫོང་ངི་སྨན་ཁང་ངི་ནང་ང་འི་ཞབས་ཏོག་པོ་གཟའ་ཟླ་བ་ནེ་གཟའ་སྤེན་པ་ཚུགས་པ་སྔ་ཏོའི་ཆུ་ཚོད་10་ནེ་ཕི་ཏོའི་ཆུ་ཚོད་4་ཚུགས་པ་ཐོབ་ཅེས་ཨིན་ནོག། མི་མང་ཀུན་ནིས་རྒྱང་ལམ་བརྒྱུད་དེ་ལམ་སྟོན་ལེན་ཅེས་སི་ཕི་ཡ་ལེ་ནང་ང་ཊེ་ལི་ཕོན་ནམ་བར་256907་དང་ཀར་གིལ་ལི་ནང་ང་ཊེ་ལི་ཕོན་ནམ་བར་233255་འི་ཀ་འབྲེལ་མཛད་ཐུབ་ཅེས་ཨིན་ནོག། འི་ཏུས་ཊེ་ལི་ཕོ་ནིག་ཌི་མོན་སི་ཊྲེ་ཤན་ཞིག་གང་ལྟ་ན་མཛད་དེ་ནོག། ཨིན་ན་ཏུས་ལ་ཁམས་བདེ་སྐོར་རི་ངེས་སྟོན་པ་ཌོག་ཊར་ཕུན་ཚོགས་དབང་ཕྱུག་གིས་ལེཕ་ཊེ་ནེནཊ་ག་ཝར་ནར་ལ་ཤད་ད་མཛད་ཁན་ནང་བཞིན་ICMR་རི་རོགས་དང་མཉམ་པོ་ལ་དྭགས་སི་ཕི་ཡ་ཀོ་བིཌ་19་བརྟག་དཔྱད་ཅོ་ཅེས་སི་ཕི་ཡ་RT-PCR་དང་ཨོ་ཊོ་མེ་ཊིག་RNA་ཨེགས་ཊ੍རེག་ཊར་ཁྱོངས་ཏེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ལེ་རྫོང་ངི་ནང་ང་ཨན་ལོག་གཉིས་པའི་ནང་ང་ལས་ཁག་མང་པོ་ཞིག་གི་ནང་ང་ལས་ཚིར་ཧྲུལ་ཅེས་སི་ཚིར་ཀ་གུན་མང་ང་ལྷོད་པོ་ཅོས་ཏེ་ཡོད་དེ་ནོག། ཨིན་ན་ཙོགས་ལ་ཀར་གིལ་རྫོང་ངི་ནང་ང་རྫོང་དཔོན་བ་སི་རུལ་ཧག་ཅོ་དི་རི་ཕྱོགས་ནེ་བཀའ་ཁྱབ་ཞིག་སྤེལ་ལ་མཛད་དེ་དེ་རིང་ནེ་ཕར་ལ་ཀར་གིལ་རྫོང་ངི་ནང་ང་ཟ་ཁང་དང་ཧོས་པི་ཊ་ལི་ཊི་ཞབས་ཏོག་སལ་ཁན་ཚང་མ་ལ་ཧོམ་ཌི་ལི་ཝ་རི་དང་ཊེག་ཨ་ཝེ་ཞབས་ཏོག་གུན་བཏང་ཆོག་ཅེས། SOP ནང་བཞིན་ཚོང་ངི་ཕི་ཡ་ཧྲུལ་ཁན་མོ་ཊོར་འཁོར་ལོ་གུན་བརྒྱ་ཐོག་ནེ་50འི་སི་ཊིང་ཀེ་པ་སི་ཊི་དང་ཉམ་པོ་ཧྲུལ་ཆོག་ཅེས་ཐེ་ཏེ་ཀོ་བིད་19འི་ནད་ཡམས་འཕེལ་མ་ཅུག་ག་འགོག་ཐབས་ཅོ་ཅེས་སི་ཕི་ཡ་གཙོ་གཞུང་ངི་ནང་བློན་ཁམས་བདེ་དང་ནང་ཚང་ཕན་བདེ་སྐོར་རི་བློན་ཁོངས་དང་ལ་དྭགས་དབུས་གཞུང་མངའ་སྡེ་གཞུང་སྲུལ་པའི་ཕྱོགས་ནེ་SOP དང་ཁྲིད་ཐིག་ཏུས་ཏུས་སི་ཀ་སྤེལ་ལིན་ཡོད་ཁན་བོའི་ཀ་དམ་པོ་ཉམ་པོ་ལག་ལེན་ཅོ་ཅེས་སི་སྐོར་ལ་བཀའ་ཁྱབ་སྤེལ་ལ་མཛད་དེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་ལས་གོང་མ་ས་གནས་སི་སྤྱི་འཐུས་བློ་བཟང་སྙན་གྲགས་ཀྱིས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ལས་གོང་མའི་ས་གནས་གུན་ནི་ཀ་གློག་ཤུགས་སི་ཊྲན་སི་ཕོར་མར་སོ་མ་དང་གློག་ཤུགས་སི་དར་སྐུད་གུན་མགྱོགས་པ་རན་ཅུག་ཅེས་སི་ནང་ང་ཐེ་གཏོགས་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། མངའ་སྡེ་ས་གནས་གྲངས་རྩེ་མངའ་སྡེ་དབུ་སྐྱོང་སྐྱབས་རྗེ་མཚམས་སྤྲུལ་རིན་པོ་ཆེ་མཆོག་གིས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཕུལ་ཏེ་BSNL ལི་མོ་བཱའིལ་ལི་ཞབས་ཏོག་མགྱོགས་པ་སྐྱ་ན་ལས་ཚིར་རི་ནང་ཁྱོང་ཅེས། གྲངས་རྩེ་ལྡན་ནི་ཁམས་བདེ་གཙོ་གནས་སི་ཀ་ཁམས་བདེ་དཔོན་པོ་སྐོ་ཅེས། ཁྲ་རུག་དང་སྤྱི་ལམ་མི་ཁམས་བདེ་གཙོ་གནས་གུན་ནི་ཀ་ཕར་མ་སིསྟ་སྐོ་ཅེས་དང་དག་ས་ཡོད་ཁན་ནི་BDO ཨིན་ན་རུ་སྐོས་ཏེ་བོར་དགོས་མོལ་ཏེ་འདོད་དོན་ཅོ་འ་མཛད་དེ་ཡོད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན།